धन्य धन्य प्रभु सृष्टिकर्ता ए रंगीन दुनिया को गढ़ी चकी परी रंग बेरंग प्रजापति हो भरी की भरी पुष्पलता आकाश सुंदर दिशा की इंद्रधनुर सप्तरंग एमि देख रंगीन दुनिया रे जन्म होइतिबारु मु निजकु निजे धन्य मन करे। हाँ हाँ निजकु निजे मु धन्य मन करे। नील छाई तले जन जोछना नील छाई तले जन जोछना बुलबुल बही जाए झरना नील छाई तले जन जोछना बुलबुल बही जाए झरना प्रकृति उपहार मनहर चाहत फूल जला फूलर बासना बाल्यकाल साधु मदन सहित साक्षात हेबार थिला मो बंधु ए जाई कहीं आसिलेनी जे मो किछि समय अपेक्षा करे। आपण केमिति अछंती मु मध्ये भल अछि बंधु बंधु आपण तो मते अनेक दिन मध्य रे भेट पाइछ मते भूली जाउ ना तो ना ना बंधु सेमिति कहो ना ए मदन तुमे को केबे भूली पारि परि बंधु बंधु आम बंधन होची जन्माजंतर बंधु आम जन्म होची संपर्क बंधन जन्मांतर बंधु संपर्क मधुर स्नेह ममतार हो संपर्क मधुर स्नेह ममतार हो संपर्क मधुर स्नेह ममतार
ସହ୍ୟ କରିପାରି ନାହିଁ ବନ୍ଧୁ। ବନ୍ଧୁ ମୁଁ ବି କିଛି ସହ୍ୟ କରିପାରିନି ବନ୍ଧୁ। ତୋ ପାଦରେ କଣ୍ଟା ଯଦି ଗଳିବ ମୋ ଆଖିରୁ କେତେ ଲହୁ ଝରିବ। ତୋ ପାଦରେ କଣ୍ଟା ଯଦି ଗଳିବ ମୋ ଆଖିରୁ କେତେ ଲୁହ ଝରିବ। ଖୁସି ରାମ ଲେଖେ ଏ କଲମର ଗାର। ଓ ଖୁସି ରାମ ଲେଖେ ଏ କଲମର ଗାର। ସ୍ନେହ ବନ୍ଧନ ଏ ବନ୍ଧୁ ବନ୍ଧୁର ବନ୍ଧୁର ବନ୍ଧୁ ବନ୍ଧୁର। ସ୍ନେହ ବନ୍ଧନ ଏ ବନ୍ଧୁ ବନ୍ଧୁର ବନ୍ଧୁର ବନ୍ଧୁ ବନ୍ଧୁର। ସ୍ନେହ ବନ୍ଧନ ଏ ବନ୍ଧୁ ବନ୍ଧୁର ବନ୍ଧୁର ବନ୍ଧୁ ବନ୍ଧୁର। ବନ୍ଧୁ ବନ୍ଧୁ ମୁଁ ଆଶ୍ରମରୁ ଶୀଘ୍ର ତୁମକୁ ଭିଡ଼ିବାକୁ ଚାଲି ଆସିଲି ବନ୍ଧୁ। ବନ୍ଧୁ ମୁଁ ବି ତୁମକୁ ଭେଟିବାକୁ ଚାଲି ଆସିଲି ବନ୍ଧୁ। ବନ୍ଧୁ ବନ୍ଧୁ ପିତପତ୍ର ପଠାଇଛନ୍ତି ମୋତେ, ତାଙ୍କୁ ଯାଇ ଏ ପତ୍ର ସାକ୍ଷାତ କରି ନାହିଁ ବନ୍ଧୁ। ବନ୍ଧୁ ମତେ ବି ମୋ ମା ସେଆଡେ ଅପେକ୍ଷାରେ ଥିବେ। ହେଲେ ବନ୍ଧୁ ବନ୍ଧୁ ଠିକ ଅଛି ବନ୍ଧୁ, ତାହେଲେ ମୁଁ ଚାଲି ଯାଉଛି ମୋରି ରାସ୍ତାରେ। ବନ୍ଧୁ ତୁମେ ଚାଲି ଯାଉ ତୁମରି ରାସ୍ତାରେ ବନ୍ଧୁ। ତାହେଲେ ଯିବା ପୁଣି ବନ୍ଧୁ। ଏକ ମଧ୍ୟ ଏଇ ଉଦ୍ୟାନରେ ପୁଣି ଥରେ ଭେଟ ହେବା ବନ୍ଧୁ। ବନ୍ଧୁ ହେଲେ ବନ୍ଧୁ ବନ୍ଧୁ